እግዚኦ። ኪዳነ አግብርቲከ ቅዱሳን ኪዳነ አብርሃም ይስሐቅ ኪዳነ አብርሃም ይስሐቅ ወያዕቆብ ኪዳነ አብርሃም ይስሐቅ ኪዳነ አብርሃም ይስሐቅ ወያዕቆብ ምእመናኒከ ዘአሰፈውኮሙ ተስፋ ጽድቅ ወሕይወት ወመሐልከ ሎሙ በርእስከ ወመሐልከ ሎሙ በርእስከ ወመሐልከ ሎሙ በርእስከ። ተዘከር እንደ ቅድሙ በል። ቅንዓተ ሙሴ ገብርከ ዘተቃወሞ በግብፅ በመንክራቲከ። ቅንዓተ ሙሴ ገብርከ ዘተቃወሞ ለግብፅ። በመንክራቲከ ወረከበ ሞገሰ በቅድመ ገጽከ ወተመጠወ ሕገ እምእደዊከ ወተመጠወ ሕገ እምእደዊከ ወተመጠወ ሕገ እምእደዊከ። ጽድቆ ተዘከር እንደ ቅድሙ በል። ጽድቆ ለዳዊት ዘለሊከ ወደስኮ። እንዘ ትብል ወደስኮ። ቀደስኮ እንዘ ትብል ረከብክዎ ለዳዊት ገብርየ ብእሴ ምእመነ ዘከመ ልብየ፣ ብእሴ ምእመነ ዘከመ ልብየ፣ ብእሴ ምእመነ ዘከመ ልብየ። እግዚኦ ቃለ ነቢያቲከ ቅዱሳን ዘአስተንፈስከ፣ ዘአስተንፈስከ መንፈሰ ኃይልከ ውስተ አፉሆሙ፣ ውስተ አፉሆሙ ወቀንኡ ከመ ቀርን እንዘ ይሰብኩ ስርቀተከ። ዘንተ ተዘኪረከ መሐር ሕዝበከ ወባርክ ርስተ፣ መሐር ሕዝበከ ወባርክ ርስተከ። አንሥእ ኃይለከ ወነዓ አድኅነነ። ስምዓነ አምላክነ፣ ስምዓነ አምላክነ ወመድኃኒነ። አምላኮሙ ለአበዊነ። ኢሰማዕነ ወኢርኢነ ወኢነገሩነ፣ ወኢነገሩነ አበዊነ። ከመ ቦ ባዕድ አምላክ ዘእንበሌከ ይትኀፈሩ ኵሎሙ እለ ይሰግዱ ለግልፎ ወእለ ይትሜክሑ በአማልክቲሆሙ። ነፍስነሰ ትሴፈዎ፣ ነፍስነሰ ትሴፈዎ ለእግዚአብሔር እስመ ረዳኢነ ወምስካይነ ውእቱ ለዓለም። ወምስካይነ ውእቱ ለዓለም።